ຫຼັງຈາກໄປໄຫວ້ວັດທາດພະນົມແລ້ວ ກໍເລີຍແວະພັກຮ້ອນ ເພາະຮ້ອນແຮງ ຢູ່ລິມໂຂງ ກໍເລີຍໄດ້ຖ່າຍບັນຍາກາດແຖວລິມໂຂງມາໃຫ້ເພື່ອນໆເບິ່ງ. ບັນຍາກາດນີ້ບໍ່ແມ່ນທົ່ງນາເດີຈ້າ ນີ້ຄືລິມໂຂງ ເພິ່ນປູກຜັກປູກຫຍ້າເຕັມ. ບໍ່ຄືແຕ່ກີ້ ແຕ່ກີ້ບໍ່ໄດ້ມີຫົນທາງລົງແນວນີ້ ແຕ່ຢູ່ຄຸມື້ນີ້ເພິ່ນເຮັດຫົນທາງລົງເຖິງແມ່ນ້ຳໂຂງປັບເລີຍຈ້າ. ນ້ອງເອີຍ ເຊົາສາຢ່າເຫງົາ ຖ້າເຂົາບໍ່ຮັກ. ຜູ້ໃດບ້ານຕິດແມ່ນ້ຳໂຂງກໍບໍ່ແປກ ຖືວ່າເປັນທຳມະຊາດຈ້າ. ຖ້າຜູ້ໃດບ້ານໃກ້ແມ່ນ້ຳໂຂງກໍເປັນຕາເບິ່ງ ເປັນຕາໜ້າຮຽນຮູ້ ວ່າຊີວິດເພິ່ນເປັນແນວໃດ ມາແນວໃດອະຈ້າ. ປູກຜັກຢ່າງດີ.